Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဆရာတော်၊ သံဃာတော် အရှင်သူမြတ်တို့ဘုရား၊ ယနေ့ ရဟန်းလောင်းတစ်ပါးမှာ ဥပသမ္ပဒါ ကံစောင့်ရန် လျှောက်ထားလာပါသဖြင့်၊ ဘုရားတပည့်တော်အား ဥပသမ္ပဒါ သံဃကံ အစီအစဉ်များကို စီမံဆောင်ရွက်ခွင့်ပြုပါရန် ရိုသေစွာ ပန်ကြားလျှောက်ထားအပ်ပါသည်။ ဆရာတော်၊ သံဃာတော် အရှင်သူမြတ်တို့ဘုရား။ Venerable Sangha, may I have your attention, please? I would like to respectfully announce that today the Venerable Sangha is requested to perform the Upasampada Sanghakamma for one candidate from Bangladesh as the one who will perform the higher ordination procedure. I would like to respectfully request the Venerable Sangha agreement to begin the procedure. Maṃ upajjhaṃ gahāpetabbo, sāmaṇera ရဟန်းလောင်း သာမဏေ upasampadāpekkho ရဟန်းလောင်းကို paṭhamaṃ ရှေးဦးစွာ upajjhaṃ အပြစ်ကြီးငယ် အသွဲသွဲကို ကြည့်ရှုမပြတ် ဆုံးမတတ်သော ဥပဇ္ဈာယ်ဆရာကို gahāpetabbo ယူစေအပ်သည်။ Ite ဤသို့ vacanato မြတ်စွာဘုရား ဟောကြားတော်မူခြင်းကြောင့် dvaṃ သင် ရဟန်းလောင်းသည် upajjhaṃ ဥပဇ္ဈာယ်ဆရာကို gaṇhāhi ယူအုံးလော့။ Upajjhāyo me Upajjhāyo me bhante hohi. Bhante hohi. Upajjhāyo me Upajjhāyo me bhante hohi. Bhante hohi. Upajjhāyo me Upajjhāyo me bhante hohi. Bhante hohi. Pāsādike Bhante. Pāsādikena sammādiṭṭhi Ma bhante. Pāsādikena sammādiṭṭhi. ဥပဇ္ဈာယ်ဆရာ ရဟန်းလောင်းနှင့်တကွ ကာရကသံဃာတော် အရှင်သူမြတ်တို့ဘုရား၊ ယခုအခါ ညကမ္မဝါစာ ဖတ်ရာ၌ လွယ်ကူပါစေခြင်းအကျိုးငှာ ဥပဇ္ဈာယ်ဆရာတော်၏ ကိုယ်အမည်ကို Bhadanta Revata ဟူ၍၎င်း၊ ရဟန်းလောင်း၏ ကိုယ်အမည်ကို ရှင် Ñāṇapāla ဟူ၍၎င်း အသီးသီး မှတ်တော်မူကြပါဘုရား။ ညကမ္မဝါစာတို့၌ ဥပဇ္ဈာယ်ဆရာနှင့် ရဟန်းလောင်းတို့၏ ကိုယ်အမည်ကို ရွတ်ဆိုသောအခါ ယင်းပုဂ္ဂိုလ်တို့ ကိုယ်အမည်ကို ရွတ်ဆိုသည်ဟု မှတ်တော်မူကြပါဘုရား။ Venerable Sangha, for the ordination ceremony today, I would like to introduce the candidate name and the preceptor name. The preceptor name is Bhadanta Revata. The candidate name Sāmaṇera Ñāṇapāla. Upajjhaṃ gahāpetvā pattacīvaraṃ ācikkhidabbaṃ. Upajjhaṃ ဥပဇ္ဈာယ်ဆရာကို gahāpetvā ယူစေပြီး၍ pattacīvaraṃ အထိုက်တန်လောက်သော ကိုယ်ပိုင်သပိတ်သင်္ကန်းကို ācikkhidabbaṃ ပြောကြားအပ်သည်။ Iti ဤသို့ vacanato မြတ်စွာဘုရား ဟောကြားတော်မူသောကြောင့် ahaṃ ငါသည် te သင် ရဟန်းလောင်းအား pattacīvaraṃ သပိတ်သင်္ကန်းကို ācikkhassaṃ ပြောကြားပေးအံ့။ အလုံးထားနော်။ Ayaṃ သင်၏ ရှေ့၌ရှိသော ဤသပိတ်သည် te သင် ရဟန်းလောင်း၏ patto အများနှင့်မဆိုင် လိုရာသုံးနိုင်သော ကိုယ်ပိုင်သပိတ်သည် vā ကိုယ်ပိုင်သပိတ်ဟူ၍ မှတ်ပါ။ Āma bhante. မှန်ပါဗျာ။ Ayaṃ သပိတ်ပေါ်မှာ တင်ထားသည့် နားသတ်သင်္ကန်းကြီးသည် te သင် ရဟန်းလောင်း၏ deṅgādi ကိုယ်ပိုင်နားသတ်သင်္ကန်းကြီးသည် vā ကိုယ်ပိုင်နားသတ်သင်္ကန်းကြီးဟူ၍ မှတ်ပါ။ Āma bhante. မှန်ပါဗျာ။ ယံ တံ ဤခန္ဓာကိုယ် အထက်ပိုင်း၌ ဝတ်ရုံထားသော ဤ ကိုယ်ရုံသင်္ကန်းသည် တေ သင် ရဟန်းလောင်း၏ ဥတ္တရစင်ခေါ် ကိုယ်ပိုင် ကိုယ်ရုံသင်္ကန်းသည် ဗာ ကိုယ်ပိုင် ကိုယ်ရုံသင်္ကန်းဟု ယွိုင်း မတ်ဗာ။ Āma bhante, မှန်ပါဘုရား။ ယံ သင် ဤခါ၌ ဝတ်ဆင်ထားသော ဤ ခါဝတ်သင်္ကန်းသည် တေ သင် ရဟန်းလောင်း၏ အန္တရဝါစခေါ် ကိုယ်ပိုင် ခါဝတ်သင်္ကန်းသည် ဗာ ကိုယ်ပိုင် ခါဝတ်သင်္ကန်းဟု ယွိုင်း မတ်ဗာ။ Āma bhante, မှန်ပါဘုရား။ ကစ္စ လက်အုပ်ချည်ကာ မျက်နှာ ချစ်ထား၍ နောက်ဆုတ်သွား၍ အမူမိဩကာသေ သံဃာတော်၏ နားတောင်ပေါ် ဟတ်တဘတ် လွတ်လောင်ရာအရပ် Suṇātu me bhante saṅgho, ñāṇabalo āyasmato Revatassa upasampadā bhikkho, yadi saṅghassa pattakallaṃ, ahaṃ ñāṇabalaṃ anusāseyyaṃ. Suṇasi upasampadāpekkha. ရဟန်းလောင်း အရုံတစ်ပါး စိတ်မသွားဘဲ နားစွင့်။ Ayaṃ te saccakālo. ယခုအချိန်ဟာ သင် ရဟန်းမန်းကိုယ်သာ ပြောဆိုရမယ့်အချိန်ဖြစ်တယ်။ Bhūtakālo. အဟုတ်ကိုယ်သာ ပြောဆိုရမယ့်အချိန်ဖြစ်တယ်။ ယံ အကျင့်အပြည့်နှင့် ကုန် အလုံးစုံသော သဘောတရားသည် စတံ သင်၏ ကိုယ်၌ ထင်ရှားရှိ၏။ တံ ထိုသဘောတရားကို သံဃမိက္ခေ သံဃာအလယ်၌ ပွင့်စစ်သည့်အခါ စတံ အတ္ထီတိ ဝဒဗ္ဗံ ထင်ရှားရှိတာကို ဘန္တေ ရှိပါဘုရား လို့ ပြောဆိုလျှောက်ထားရမည်။ စတံ နတ္ထီတိ ဝဒဗ္ဗံ ထင်ရှားမရှိတာကို နတ္ထိ ဘန္တေ မရှိပါဘုရား လို့ အခေါ် ဝိတ်ထား၍ ရှုံးတိရှုံးတုံ မဖြစ်နှင့်။ မင်းကို အဟောစိ မျက်နှာ မကြည်မသာ မဖြစ်နှင့်။ Evaṃ tvaṃ pucchassanti သင့်ကို ဒီလို မေးလိမ့်မယ်။ Santi te evarūpā ābādhā သင့်ရဲ့ ကိုယ်မှာ ဒီလို သဘောရှိတဲ့ အနာကြီးတွေ ရှိကြသလားလို့ မေးမှာ။ လူနာရောဂါ ရှိပါသလား။ Natthi bhante. ကံတော် အဲ့အနာ ရှိပါသလား။ Natthi bhante. ခိလာစော ပွေး နှင်းခူနာ ရှိ ရှိပါဘုရား။ စောစော ချောင်းဆိုး ပန်းနာ တီဘီ Natthi bhante. မရှိပါဘုရား။ ဟပမာရော ဝက်ရူး ကြက်ရူး ရှိပါဘုရား။ မနုစောစိ လူသန့်စင်စိ Āma bhante. ဖြစ်ပါတယ်ဘုရား။ ပုရိစောစိ ယောက်ျားစင် Bhante. ဖြစ်ပါတယ်ဘုရား။ ပုจิစောစိ ကျေးဇူး Āma bhante. လွတ်ကင်းပါတယ်ဘုရား။ အနန္တောစိ ကြွေးမြီးကင်း Āma bhante. ကင်းပါတယ်ဘုရား။ နသိ ရကျိုင်း မှုထမ်းအဖြစ်မှ လွတ်ကင်းပါလော။ Āma bhante. လွတ်ကင်းပါတယ်ဘုရား။ အနုညတောစိ မာတာပိတုဟိ သင့်ကို Āma bhante. ခွင့်ပြုပါတယ်ဘုရား။ ပရိပုဏ္ဏ ဝစတိ ဝါစောစိ အသက် 20 Āma bhante. ပြည့်ပါ၏ဘုရား။ Paripuṇṇaṃ te patacīvaraṃ တိုင်အောင် တောင်းပန်ပါတယ်၊ ပြည့်စုံပါတယ်ဗျာ။ သုဏ္ဍမောစိ အဘယ်အမည်ရှိသလဲ။ Bhante Ñāṇapālo nāma ဘုရား။ တပည့်တော်ရဲ့ ဘွဲ့မှာ ဘွဲ့တော်မှာ Ñāṇapālo ဖြစ်ပါတယ်ဗျာ။ Ko nāmo te upajjhāyo? ဥပဇ္ဈာယ်ဆရာတော်က အဘယ်အမည်ရှိသလဲ။ Upajjhāyā me bhante āyasmā Revatāthero nāma ဘုရား။ တပည့်တော် ဥပဇ္ဈာယ်ဆရာ၏ ဘွဲ့တော်မှာ Bhadanta Revata ဖြစ်ပါတယ်ဗျာ။ ဒီမှာခဏနော် တော်။ Saṅghaṃ bhante. Saṅghaṃ bhante. Upasampadaṃ. Upasampadaṃ. Yācāmi. Yācāmi. Uḷḷumpatu. Uḷḷumpatu. Maṃ bhante. Maṃ bhante. Saṅgho. Saṅgho. Anukampaṃ upādāya. Anukampaṃ upādāya. Dutiyampi. Dutiyampi. Bhante saṅghaṃ. Bhante saṅghaṃ. Upasampadaṃ. Upasampadaṃ. Yācāmi. Yācāmi. Uḷḷumpatu. Uḷḷumpatu. Maṃ bhante. Maṃ bhante. Saṅgho. Saṅgho. Anukampaṃ upādāya. Anukampaṃ upādāya. Tatiyampi. Tatiyampi. Bhante saṅghaṃ. Bhante saṅghaṃ. Upasampadaṃ. Upasampadaṃ. Yācāmi. Yācāmi. Uḷḷumpatu. Uḷḷumpatu. Maṃ bhante. Maṃ bhante. Saṅgho. Saṅgho. Anukampaṃ upādāya. Anukampaṃ upādāya. ဆရာတော် အရှင်သူမြတ်တို့၊ သံဃာတော် အရှင်မြတ်တို့ဘုရား။ သံဃာတော် အရှင်သူမြတ်တို့ဘုရား။ တပည့်တော်သည် တပည့်တော်သည် သံဃာတော်ကို သံဃာတော်ကို ရဟန်းပင်စင်အဖြစ်ကို ရဟန်းပင်စင်အဖြစ်ကို တောင်းခံပါ၏။ တောင်းခံပါ၏။ သံဃာတော် သံဃာတော် အရှင်မြတ်တို့ဘုရား။ အရှင်မြတ်တို့ဘုရား။ သံဃာတော်သည် သံဃာတော်သည် တပည့်တော်ကို တပည့်တော်ကို သနားစောင့်ရှောက် သနားစောင့်ရှောက် ချစ်မြှောက်မှုကို ချစ်မြှောက်မှုကို အကြောင်းပြု၍ အကြောင်းပြု၍ ရွတ်နိမ့်သော ရွတ်နိမ့်သော ရှင်သာမဏေအဖြစ်မှ ရှင်သာမဏေအဖြစ်မှ ထုတ်ဆောင်၍ ထုတ်ဆောင်၍ မြင့်မြတ်သော မြင့်မြတ်သော ရဟန်းပင်စင်အဖြစ်၌ ရဟန်းပင်စင်အဖြစ်၌ တည်အောင် တည်အောင် ထားတော်မူပါဘုရား။ ထားတော်မူပါဘုရား။ မဲညက်သော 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 အကုသိုလ်အဖို့မှ အကုသိုလ်အဖို့မှ ထုတ်ဆောင်၍ ထုတ်ဆောင်၍ ဖြူစင်သော ဖြူစင်သော ကုသိုလ်အဖို့၌ ကုသိုလ်အဖို့၌ တည်အောင် တည်အောင် ထားတော်မူပါဘုရား။ ထားတော်မူပါဘုရား။ သံသရာတည်းဟူသော သံသရာတည်းဟူသော ဝယ်အောင်ခရေအလျင်းမှ ဝယ်အောင်ခရေအလျင်းမှ ထုတ်ဆောင်၍ ထုတ်ဆောင်၍ နိဗ္ဗာန်တည်းဟူသော နိဗ္ဗာန်တည်းဟူသော ကြည်ကုံထက်၌ ကြည်ကုံထက်၌ တည်အောင် တည်အောင် ထားတော်မူပါဘုရား။ ထားတော်မူပါဘုရား။ Suṇātu me bhante saṅgho, ayaṃ ñāṇabalo āyasmato Revatassa upasampadā bhikkho, yadi saṅghassa pattakallaṃ ahaṃ ñāṇabalaṃ antarāyike dhamme puccheyyaṃ. Padaṃ bhikkhā. အယုံတပါ စိတ်မတော်ဘဲ နာဆိုင်ထောင်လော ယံ တေ စစ္စကာလော။ ယခုအချိန်ဟာ သင်ရဟန်းလောင်းအဖို့ အမှန်ကိုသာ ပြောဆိုရမယ့်အချိန်ဖြစ်တယ်။ Bhūta kālo အဟုတ်ကိုသာ ပြောဆိုရမယ့်အချိန်ဖြစ်တယ်။ Yaṃ အကျင့် အပြည့်နှင့် ကုန် အလုံးစုံသော သဘောတရားသည် jātaṃ သင်၏ကိုယ်၌ ထင်ရှားရှိ၏။ Taṃ ထိုသဘောတရားကို ထိုသဘောတရားကို pucchāmi ငါမေးပါရစေ။ Santaṃ atthīti vadabbaṃ ထင်ရှားရှိတာကို atthi bhante ရှိပါဘုရားလို့ ပြောဆို။ Santaṃ natthīti vadabbaṃ ထင်ရှားမရှိတာကို natthi bhante မရှိပါဘုရားလို့ ပြောဆိုလျှောက်ထားရမယ်။ Koṭṭhaṃ နူနာရောဂါရှိပါသလော။ Natthi bhante မရှိပါ။ Kaṇḍo အိုက် kaṇḍo အိုက်အမနာရှိပါသလော။ Natthi bhante မရှိပါဘုရား။ Kilāso ပွေးနှင်းခူနာရှိသလား။ Natthi bhante မရှိပါဘုရား။ Soso ချောင်းဆိုးပန်းနာ TB ရောဂါရှိသလား။ Natthi bhante မရှိပါဘုရား။ Apamāro ဝက်ရူးကြက်ရူးနာရောဂါရှိသလား။ Natthi bhante မရှိပါဘုရား။ Manussosi လူသားစင်စစ်ဖြစ်ပါ၏လော။ Āma bhante ဖြစ်ပါသည်ဘုရား။ Purisosi ယောက်ျားစင်စစ်ဖြစ်ပါ၏လော။ Āma bhante ဖြစ်ပါသည်ဘုရား။ Bhujissosi ကျေးကျွန်အပြစ်မှ လွတ်ကင်းပါ၏လော။ Āma bhante လွတ်ကင်းပါသည်ဘုရား။ Aṇṇanosi ကြွေးမြီးကင်းပါ၏လော။ Āma bhante ကင်းပါသည်ဘုရား။ Nasi rājabalo မင်းခစား မင်းမှုထမ်းအဖြစ်မှ လွတ်ကင်းပါလော။ Āma bhante လွတ်ကင်းပါသည်ဘုရား။ Anuññātosi mātāpitūhi သင့်ကို သင့်မိဘနှစ်ပါးက ရဟန်းပြုဖို့ရန် အနုအညွတ်ခွင့်ပြုပါ၏လော။ Āma bhante ခွင့်ပြုပါသည်ဘုရား။ Paripuṇṇavīsativassosi အသက် 20 ပြည့်ပါ၏လော။ Āma bhante ပြည့်ပါ၏ဘုရား။ Paripuṇṇante pattacīvaraṃ သင့်အား ရဟန်းပြုဖို့ရန် သပိတ်သင်္ကန်း ပြည့်စုံပါ၏လော။ Āma bhante ပြည့်စုံပါသည်ဘုရား။ Kiṃ nāmosi အဘယ်အမည်ရှိသလဲ။ Ahaṃ bhante ñāṇabalo nāma ဘုရားတပည့်တော် ဘွဲ့တော်မှာ ညာဏဘာလော ဖြစ်ပါသည်ဘုရား။ Ko nāmo te upajjhāyo သင့် ဥပဇ္ဈာယ်ဆရာတော်က အဘယ်အမည်ရှိသလဲ။ Upajjhāyo me bhante āyasmā Revatāthero ဘုရားတပည့်တော် ဥပဇ္ဈာယ်ဆရာတော် ဆရာ၏ဘွဲ့တော်မှာ ဘဒန္တ ရေဝတ ဖြစ်ပါသည်ဘုရား။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Suṇātu me bhante saṅgho, ayaṃ ñāṇabalo āyasmato Revatassa upasampadā bhikkhu parisuddho antarāyikehi dhammehi paripuṇṇassa pattacīvaraṃ. Ñāṇabalo saṅghaṃ upasampadaṃ yācati āyasmatā Revatena upajjhāyena. Yadi saṅghassa pattakallaṃ, saṅgho ñāṇabalaṃ upasampādeyya āyasmatā Revatena upajjhāyena. Esā ñatti. Suṇātu me bhante saṅgho, ayaṃ ñāṇabalo āyasmato Revatassa upasampadā bhikkhu parisuddho antarāyikehi dhammehi paripuṇṇassa pattacīvaraṃ. Ñāṇabalo saṅghaṃ upasampadaṃ yācati āyasmatā Revatena upajjhāyena. Saṅgho ñāṇabalaṃ upasampādeti āyasmatā Revatena upajjhāyena. Yathāyasmato khamati ñāṇabalassa upasampadā āyasmatā Revatena upajjhāyena, so tuṇhassa, yathā na khamati, so bhāseyya. Dutiyampi etamatthaṃ vadāmi. Suṇātu me bhante saṅgho, ayaṃ ñāṇabalo āyasmato Revatassa upasampadā bhikkhu parisuddho antarāyikehi dhammehi paripuṇṇassa pattacīvaraṃ. Ñāṇabalo saṅghaṃ upasampadaṃ yācati āyasmatā Revatena upajjhāyena. Saṅgho ñāṇabalaṃ upasampādeti āyasmatā Revatena upajjhāyena. Yathāyasmato khamati ñāṇabalassa upasampadā āyasmatā Revatena upajjhāyena, so tuṇhassa, yathā na khamati, so bhāseyya. Tatiyampi etamatthaṃ vadāmi. Suṇātu me bhante saṅgho, ayaṃ ñāṇabalo āyasmato Revatassa upasampadāpekkho parisuddho antarāyikehi dhammehi paripuṇṇassa pattacīvaraṃ. Ñāṇabalo saṅghaṃ upasampadaṃ yācati āyasmatā Revatena upajjhāyena. Saṅgho ñāṇabalaṃ upasampādeti āyasmatā Revatena upajjhāyena. Yassāyasmato khamati ñāṇabalassa upasampadā āyasmatā Revatena upajjhāyena, so tuṇhassa. Yassa na khamati, so bhāseyya. Upasampanno saṅghena ñāṇabalo āyasmatā Revatena upajjhāyena khamati saṅghassa, tasmā tuṇhī, evametaṃ dhārayāmi. ယူလိုက်မလား။ နောက်တစ်ခေါက်ပြောမယ်။ အဲ့ဒါတော့ လူတွေကလို့ ဟိုထေရထေရမမအဲ့ရွတ်တယ်ကံပြတ်ပါစို့လားညောင်းလားအဲ့ရတယ်ခဏထိုင် Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Suṇātu me bhante saṅgho, ayaṃ ñāṇabalo āyasmato Revatassa upasampadāpekkho parisuddho antarāyikehi dhammehi paripuṇṇassa pattacīvaraṃ. Ñāṇabalo saṅghaṃ upasampadaṃ yācati Āyasmatā Revatena upajjhāyena yadi saṅghassa pattakallaṃ, saṅgho ñāṇabalaṃ upasampādeyya. Āyasmatā Revatena upajjhāyena esā ñatti. Suṇātu me bhante saṅgho, ayaṃ ñāṇabalo āyasmato Revatassa upasampadāpekkho parisuddho antarāyikehi dhammehi paripuṇṇassa pattacīvaraṃ. Ñāṇabalo saṅghaṃ upasampadaṃ yācati. Āyasmatā Revatena upajjhāyena saṅgho ñāṇabalaṃ upasampādeti. Āyasmatā Revatena upajjhāyena yassāyasmato khamati ñāṇabalassa upasampadā āyasmatā Revatena upajjhāyena, so tuṇhassa, yassa nakkhamati so bhāseyya. Dutiyampi etamatthaṃ vadāmi. Suṇātu me bhante saṅgho, ayaṃ ñāṇabalo āyasmato Revatassa upasampadāpekkho parisuddho antarāyikehi dhammehi paripuṇṇassa pattacīvaraṃ. Ñāṇabalo saṅghaṃ upasampadaṃ yācati. Āyasmatā Revatena upajjhāyena saṅgho ñāṇabalaṃ upasampādeti. Āyasmatā Revatena upajjhāyena yassāyasmato khamati ñāṇabalassa upasampadā āyasmatā Revatena upajjhāyena, so tuṇhassa, yassa nakkhamati so bhāseyya. Tatiyampi etamatthaṃ vadāmi. Suṇātu me bhante saṅgho, ayaṃ ñāṇabalo āyasmato Revatassa upasampadāpekkho parisuddho antarāyikehi dhammehi paripuṇṇassa pattacīvaraṃ. Ñāṇabalo saṅghaṃ upasampadaṃ yācati. Āyasmatā Revatena upajjhāyena saṅgho ñāṇabalaṃ upasampādeti. Āyasmatā Revatena upajjhāyena yassāyasmato khamati ñāṇabalassa upasampadā āyasmatā Revatena upajjhāyena, so tuṇhassa, yassa nakkhamati so bhāseyya. Upasampanno saṅghena ñāṇabalo āyasmatā Revatena upajjhāyena khamati saṅghassa, tasmā tuṇhī, evametaṃ dhārayāmi. tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Suṇātu me bhante saṅgho, ayaṃ ñāṇabalo āyasmato Revatassa upasampadā bhikkhu parisuddho antarāyikehi dhammehi paripuṇṇassa pattacīvaraṃ. Ñāṇabalo saṅghaṃ upasampadaṃ yācati āyasmatā Revatena upajjhāyena. Yadi saṅghassa pattakallaṃ, saṅgho ñāṇabalaṃ upasampādeyya āyasmatā Revatena upajjhāyena. Esā ñatti. Suṇātu me bhante saṅgho, ayaṃ ñāṇabalo āyasmato Revatassa upasampadā bhikkhu parisuddho antarāyikehi dhammehi paripuṇṇassa pattacīvaraṃ. Ñāṇabalo saṅghaṃ upasampadaṃ yācati āyasmatā Revatena upajjhāyena. Saṅgho ñāṇabalaṃ upasampādeti āyasmatā Revatena upajjhāyena. Yathāyasmato khamati ñāṇabalassa upasampadā āyasmatā Revatena upajjhāyena, so tuṇhassa. Yathā nakkhamati, so bhāseyya. Dutiyampi etamatthaṃ vadāmi. Suṇātu me bhante saṅgho, ayaṃ ñāṇabalo āyasmato Revatassa upasampadā bhikkhu parisuddho antarāyikehi dhammehi paripuṇṇassa pattacīvaraṃ. Ñāṇabalo saṅghaṃ upasampadaṃ yācati āyasmatā Revatena upajjhāyena. Saṅgho ñāṇabalaṃ upasampādeti āyasmatā Revatena upajjhāyena. Yathāyasmato khamati ñāṇabalassa upasampadā āyasmatā Revatena upajjhāyena, so tuṇhassa. Yathā nakkhamati, so bhāseyya. Tatiyampi etamatthaṃ vadāmi. Suṇātu me bhante saṅgho, ayaṃ ñāṇabalo āyasmato Revatassa upasampadāpekkho parisuddho antarāyikehi dhammehi paripuṇṇassa pattacīvaraṃ. Ñāṇabalo saṅghaṃ upasampadaṃ yācati āyasmatā Revatena upajjhāyena. Saṅgho ñāṇabalaṃ upasampadeti āyasmatā Revatena upajjhāyena. Yathāyasmato khamati ñāṇabalassa upasampadā āyasmatā Revatena upajjhāyena, so tuṇhassa. Yathā nakkhamati, so bhāseyya. Upasampanno saṅghena ñāṇabalo āyasmatā Revatena upajjhāyena khamati saṅghassa tasmā tuṇhī, evametaṃ dhārayāmi. Sādhu, sādhu, sādhu. Tāvadeva chāyāmetappā utupammānaṃ ācakkhitabbaṃ, divasabhāgo ācakkhitabbo, saṅgīti ācakkhitabbā. ရဟန်းဖြစ်စ ထိုဂဏမှာပင် 7 သက္ကရာဇ် ဥတု လ နေ့ရက် အချိန် နာရီ မိနစ်တို့ကို ပြောပြထားရမည်ဟု ဗုဒ္ဓမြတ်စွာ မိန့်ပါတော်မူသောကြောင့် ယခု ရဟန်းဖြစ်ရက်ချို့ကို ပြောပြထားမည်။ သာသနာတော်သက္ကရာဇ် 2568 ခုနှစ်၊ ကောဇာသက္ကရာဇ် 1386 ခုနှစ်၊ မိုးဥတု သီတင်းကျွတ်လကွယ်၊ ကြာသပတေးနေ့ ညနေ 5 နာရီ 38 မိနစ်အချိန်တွင် ပအိုဝ်းတောရဟဲဟိုရိပ်သာခွဲ ဓမ္မကရုကသိမ်တော်ကြီး၌ ဆရာတော် ဘဒ္ဒနရေဝတကို ဥပဇ္ဈာယ်ပြု၍ ကာရကသံဃာတော် 59 ပါးတို့က ချီးမြှောက်ထောက်ပံ့သောကြောင့် ရှင်ညာဏပလအမည်ရှိသော ရှင်သာမဏေသည် မြင့်မြတ်သောရဟန်းအဖြစ်သို့ ရောက်ရှိတော်မူသည်။ Cattāro nisayā ācakkhitabbā. ရဟန်းဖြစ်ချိန်ကို ပြောပြပြီးနောက် မီယာလေးပါးနှင့် မပြုကျင့်အပ်သည့် အမူကြီးလေးပါးတို့ကိုလည်း သင်္ဘောကမဆင်းခင် ကြိုတင်ပြီး ရဟန်းသစ်အား ပြောပြထားရမည်ဟု ဥဒ္ဒမြတ်စွာ မိန့်တော်မူသောကြောင့် ရှေးဦးစွာ မီယာလေးပါးကို ပြောပြထားမည်။ မီယာလေးပါးဆိုတာ သာသနာအသုံးနဲ့ ပြောရရင် စုံ၊ သင်္ကန်း၊ ကျောင်းဆေးဆိုတဲ့ ပစ္စည်းလေးပါးပါပဲ။ တစ်၊ စုံ၊ Paṇidhālopabhojanaṃ nissāya pabbajā စသည့် ဘုရားမိန့်မှာ ဒေသနာတော်အရ ရဟန်းသစ်သည် စုံခန်းလဲလှယ်ခြင်းဖြင့် ရရှိလာသည့်စုံကို အမှီပြုပြီး တရားအားထုတ်ရမည်။ တရားအားထုတ်ပါလေ။ လာလာပ ပေါ်များမယ်ဆိုရင် ကျောင်းတိုက်သံဃာကုန်း လှူသည့်စုံ၊ သီခြား ပင်ဖိတ်လှူသည့်စုံ စသည်များကိုလည်း သုံးဆောင်နိုင်ပါသေးတယ်။ အာမ ဘန္တေ၊ မှန်ပါဗျာ။ နံပါတ် 2၊ သင်္ကန်း၊ Paṃsukūlacīvaraṃ nissāya pabbajā စသည့် ဘုရားမိန့်မှာ ဒေသနာတော်အရ ရဟန်းသစ်သည် မြေမှုန့်လိမ်းကပ်နေသည့် ပန္နကူသင်္ကန်းကို အမှီပြုပြီး တရားအားထုတ်ရမည်။ လာလာပ ပေါ်များမယ်ဆိုရင် ခုံချည်သင်္ကန်း၊ ဝါချည်သင်္ကန်း၊ စည်ဝင်စည်၊ သစ်တရွန် စသည့် သင်္ကန်းများကိုလည်း သုံးဆောင်နိုင်ပါသေးတယ်။ အာမ ဘန္တေ၊ မှန်ပါဗျာ။ နံပါတ် 3၊ ကျောင်း၊ Rukkhamūlasenāsanaṃ nissāya pabbajā စသည့် ဘုရားမိန့်မှာ ဒေသနာတော်အရ ရဟန်းသစ်သည် သစ်ပင်ရင်းဟူသောကျောင်းကို အမှီပြုပြီး တရားအားထုတ်ရမည်။ လာလာပ ပေါ်များမယ်ဆိုရင် လှည်းဘက်မိုးကျောင်း၊ နဖက်မိုးကျောင်း စသည်များကိုလည်း သုံးဆောင်နိုင်ပါသေးတယ်။ အာမ ဘန္တေ၊ မှန်ပါဗျာ။ နံပါတ် 4၊ ဆေး၊ Potimettabhesajjaṃ nissāya pabbajā စသည့် ဘုရားမိန့်မှာ ဒေသနာတော်အရ ရဟန်းသစ်သည် နွားကျင်ငယ် ပုတ်ဖြင့် ထုတ်ဆင်းထားသည့် ချည်ဖြူ၊ ရှပ်ရှာ၊ သပန်းကာဆေးကို အမှီပြုပြီး တရားအားထုတ်ရမယ်။ လာလာပ ပေါ်များမယ်ဆိုရင် ထောပတ်၊ ဆီဥ စသည့် ဆေးကိုလည်း သုံးဆောင်နိုင်ပါသေးတယ်။ အာမ ဘန္တေ၊ မှန်ပါဗျာ။ သင်ရဟန်းသစ်သည် ရဟန်းဘဝမှာ နေသမျှ စုံ၊ သင်္ကန်း၊ ကျောင်းဆေးဆိုသည့် ပစ္စည်းလေးပါးကို အမှီပြုပြီး စာပေသင်ယူပို့ချမှု၊ တရားအားထုတ်မှု ပြုပါလေ။ အာမ ဘန္တေ၊ မှန်ပါဗျာ။ မီယာလေးပါးကို ပြောပြပြီးနောက် မပြုကျင့်အပ်သည့် အမူကြီးလေးပါးကိုလည်း ပြောပြထားမည်။ Upasampannena bhikkhunā methuno dhammo na paṭisevitabbo စသည့် ဘုရားမိန့်မှာ ဒေသနာတော်အရ ရဟန်းဖြစ်ပြီးသည့် ပုဂ္ဂိုလ်သည် ရဟန်းမှန်ရင် မေထုန်မမှီဝဲရ။ အရုပ်ဆောင် တိရစ္ဆာန်မှ နှိုက်တော်မှလည်း မမှီဝဲရ။ မေထုန်မှီဝဲသည့် ရဟန်းဟာ asamāṇo ရဟန်းမဟုတ်တော့ဘူး။ Asakyaputtiyo သာကီဝင်မင်းသား ဘုရားသားတော် မဟုတ်တော့ဘူး။ ပရာဇိက ကျသွားပြီ။ သာသနာတော်မှာ အရှုံးကြီး ရှုံးသွားပြီ။ နောက်ထပ်တစ်ဖန် ရဟန်းခံချင်ပေမဲ့ ခံလို့မရတော့ဘူး။ ဥပမာအားဖြင့် ဦးခေါင်းပြတ်ပြီး ယောက်ျားဟာ ဦးခေါင်းနဲ့ကိုယ် ပြန်ဆက်ဆက်ပေမဲ့ အသက်မရှင်နိုင်တော့သလို မေထုန်မှီဝဲသည့် ရဟန်းဟာလည်း နောက်ထပ်ရဟန်းခံလို့မရတော့။ ဒါကြောင့် သင်ရဟန်းသစ်ဟာ အသစ်တစ်ခါကိုမှ တည်နေသမျှ ရဟန်းဘဝမှာနေသမျှ မေထုန်မှုကို လုံးဝမပြုမကျင့်ပါနဲ့။ မှန်ပါဗျာ။ Upasamānena bhikkhunā adinnaṃ theyyasaṅkhātaṃ na ādātabbaṃ စသည့် ဘုရားမိန့်မှာ ဒေသနာတော်အရ ရဟန်းဖြစ်ပြီးသည့် ပုဂ္ဂိုလ်သည် ညှက်ဝါ ခြံစိတ်ကစပြီး သူတစ်ပါးပစ္စည်းဥစ္စာကို မခိုးယူရ။ အနည်းဆုံး တစ်မတ် တစ်မတ်တန် ပစ္စည်းလောက်ကိုပင် ခိုးယူသည့်ရဟန်းဟာ asamāṇo ရဟန်းမဟုတ်တော့ဘူး။ Asakyaputtiyo သာကီဝင်မင်းသား ဘုရားသားတော် မဟုတ်တော့ဘူး။ နောက်ထပ်ရဟန်းခံချင်ပေမဲ့ ခံလို့မရတော့ဘူး။ ဥပမာအားဖြင့် အညာမှ ရွက်ယိုညာတောင်မှ ကြွေကျပြီးသည့် သစ်ရွက်ယိုဟာ ပြန်လည်းမစိမ်းလန်းနိုင်တော့သလို သူတစ်ပါးဥစ္စာကို ခိုးယူသည့်ရဟန်းဟာလည်း နောက်ထပ်ရဟန်းခံဖို့မရတော့။ ဒါကြောင့် သင်ရဟန်းသစ်ဟာ ရဟန်းဘဝမှာနေသမျှ သူတစ်ပါးဥစ္စာကို လုံးဝမခိုးယူပါနဲ့။ မှန်ပါဗျာ။ အာမ ဘန္တေ၊ မှန်ပါဗျာ။ Upasamānena bhikkhunā sañciñca pāṇo jīvitā na voropetabbo စသည့် ဘုရားမိန့်မှာ ဒေသနာတော်အရ ရဟန်းဖြစ်ပြီးသည့် ပုဂ္ဂိုလ်သည် ပိုရွက်ချပုံကစပြီး သတ္တဝါကို မသတ်ရ။ အထူးအားဖြင့် လူမသတ်ရ။ ကိုယ်ဝန်ကျဆေးကိုပင် မပေးရ၊ မကျွေးရ။ ကိုယ်ဝန်ကျဆေးပေးလို့ ကိုယ်ဝန်ပျက်ကျသွားပြီဆိုရင်လည်း လူသံသရာရောက်တာပဲ။ လူသတ်တဲ့ရဟန်းဟာ asamāṇo ရဟန်းမဟုတ်တော့ဘူး။ Asakyaputtiyo သာကီဝင်မင်းသား ဘုရားသားတော်မဟုတ်တော့ဘူး။ နောက်ထပ်ရဟန်းခံချင်ပေမဲ့ ခံလို့မရတော့ဘူး။ ဥပမာအဖြစ် နှစ်ထပ် ဥပမာအဖြစ် နှစ်ပြားထက်ခြမ်း ပြန်ပြန် ပြန်ပြန်ခွဲပြီးတဲ့ ကျောက်ပြားကြီးဟာ တဖန်ဆက်ဆက်ပေမဲ့ နဂိုအတိုင်း ပြန်မဆက်နိုင်တော့သလို လူသတ်တဲ့ရဟန်းဟာလည်း နောက်ထပ်ရဟန်းခံလို့မရတော့။ ဒါကြောင့် သင်ရဟန်းသစ်ဟာ ရဟန်းဘဝမှာနေသမျှ လူကိုလုံးဝမသတ်ပါနဲ့။ Āma bhante, မှန်ပါဗျာ။ Samānena bhikkhunā uttarimanussadhammo na ullapitabbo စတဲ့ ဘုရားမိန့်မှာ ဒေသနာတော်အရ ရဟန်းဖြစ်ပြီးတဲ့ပုဂ္ဂိုလ်သည် စမ်းမဖို့တရားကို တကယ်မရမှန်းသိလျက်နဲ့ ရတယ်လို့ ဘယ်သူကိုမှ လိမ်ညာဝါကြွားမပြောရ။ နာမည်ကြီးလို့ ဘုန်းကြီးလို့ လာဘ်လာဘပေါများလို့တဲ့ ယုတ်မာတဲ့စိတ်ထားဖြင့် ငါတရားထူရပြီ၊ ဈာန်တွေ့၊ သမာဓိတွေ့၊ မဂ်တွေ့၊ ဖိုလ်တွေ့ရပြီ၊ သောတာပန်ဖြစ်ပြီ၊ သကဒါကံ၊ အနာကံရဟန္တာဖြစ်ပြီ၊ ဒီလိုလိမ်ညာဝါကြွားပြီး ဘယ်သူကိုမှမပြောရ။ အယုတ်ဆုံးအားဖြင့် စိတ်ငြိမ်ရာအရပ်မှ ပျော်တယ်လို့တောင်မပြောရ။ စမ်းမဖို့တရားကို မရမှန်းသိလျက်နဲ့ ရတယ်လို့ လိမ်ညာဝါကြွားပြောကြားတဲ့ရဟန်းဟာ asamāṇo ရဟန်းမဟုတ်တော့ဘူး။ Asakyaputtiyo သာကီဝင်မင်းသား ဘုရားသားတော်မဟုတ်တော့ဘူး။ ပါရာဇိကကျသွားပြီ။ ဒီတစ်သက် ရဟန်းခံချင်ပေမဲ့ ခံလို့မရတော့ဘူး။ ဥပမာအားဖြင့် လျှပ်စစ်ပြတ်ကျိုးပြီးတဲ့ ထန်းပင်ငုတ်တိုင်ကြီးဟာ နောက်ထပ် အညွန့်အရောင် အညွန့်အညောင် မပေါက်နိုင် မစည်ပင်နိုင်တော့သလို စမ်းမဖို့တရားကို လိမ်ညာဝါကြွားပြောကြားတဲ့ရဟန်းဟာလည်း နောက်ထပ်တစ်ဖန် ရဟန်းခံလို့မရတော့။ ဒါကြောင့် သင်ရဟန်းသစ်ဟာ ရဟန်းဘဝမှာနေသမျှ အဲဒီလိုလိမ်ညာဝါကြွားတဲ့စကားမျိုးကို လုံးဝမပြောပါနဲ့။ Āma bhante, မှန်ပါဗျာ။ မပြုခြင်းအသက် အမှုကြီးလေးပါဆိုတာ လိုရင်ချုပ်လိုက်တော့ ထုံးခိုသတ်ကြွပါပဲ။ ထုံးခိုသတ်ကြွ။ နံပါတ် 1 ထုံးဆိုတာ မေထုန်မမှီဝဲရခြင်း။ နံပါတ် 2 ခိုဆိုတာ သူတစ်ပါးဥစ္စာ မခိုးရခြင်း။ နံပါတ် 3 သတ်ဆိုတာ လူမသတ်ရခြင်း။ နံပါတ် 4 ကြွဆိုတာ မိမိမှာ စမ်းမဖို့တရားကို မရမှန်းသိလျက်နဲ့ ရတယ်လို့ လိမ်ညာဝါကြွားမပြောကြားရခြင်းပါပဲ။ အဲဒီလေးပါးကို ထုံးခိုသတ်ကြွဆိုပြီး အတိုချုပ်မှတ်ထား။ သင်ရဟန်းသစ်သည် ရဟန်းဘဝမှာနေသမျှ အဲဒီအမှုကြီးလေးပါးကို မလွန်ကျူးမိအောင် ထိန်းသိမ်းစောင့်ရှောက်ပါလေ။ Āma bhante, မှန်ပါဗျာ။ ဟုတ်ပြီ။ ဒါတော့ ကမ္မဝါစာဆရာ ဆရာအားလုံး ခွင့်တောင်းမယ်နော်။ လိုက်ဆိုမယ်။ ဥပဇ္ဈာယ်ဆရာ ဥပဇ္ဈာယ်ဆရာ ကမ္မဝါစာဆရာ ကမ္မဝါစာဆရာ ကာရကသံဃာတော် ကာရကသံဃာတော် အရှင်သူမြတ်တို့ဘုရား အရှင်သူမြတ်တို့ဘုရား တပည့်တော်က တပည့်တော်က အရှင်မြတ်တို့အပေါ်၌ အရှင်မြတ်တို့အပေါ်၌ ပြုသင့်ပြုထိုက်သော ပြုသင့်ပြုထိုက်သော ဝတ်ကြီးဝတ်ငယ်များ ဝတ်ကြီးဝတ်ငယ်များ ရှိပါသည်ဘုရား ရှိပါသည်ဘုရား ထိုဝတ်ကြီးဝတ်ငယ်တို့တွင် ထိုဝတ်ကြီးဝတ်ငယ်တို့တွင် ခွင့်လွှတ်ပြုရစကောင်းသော ခွင့်လွှတ်ပြုရစကောင်းသော ဝတ်ကြီးဝတ်ငယ်တို့ကို ဝတ်ကြီးဝတ်ငယ်တို့ကို မပြုလုပ်မူ၍ မပြုလုပ်မူ၍ ချမ်းချမ်းသာသာ ချမ်းချမ်းသာသာ တရားဘာဝနာ တရားဘာဝနာ အားထုတ်နိုင်ရန်အလို့ငှာ အားထုတ်နိုင်ရန်အလို့ငှာ တပည့်တော်အား တပည့်တော်အား သနားသောအားဖြင့် သနားသောအားဖြင့် သည်းခံ သည်းခံ ခွင့်လွှတ်တော်မူပါဘုရား ခွင့်လွှတ်တော်မူပါဘုရား အလားတူပင် အလားတူပင် အရှင်မြတ်တို့ကလည်း အရှင်မြတ်တို့ကလည်း တပည့်တော်အပေါ်၌ တပည့်တော်အပေါ်၌ ပြုသင့်ပြုထိုက်သော ပြုသင့်ပြုထိုက်သော ဝတ်ကြီးဝတ်ငယ်များ ဝတ်ကြီးဝတ်ငယ်များ ရှိပါသည်ဘုရား ရှိပါသည်ဘုရား ထိုဝတ်ကြီးဝတ်ငယ်တို့တွင် ထိုဝတ်ကြီးဝတ်ငယ်တို့တွင် ခွင့်လွှတ်ပြုရစကောင်းသော ခွင့်လွှတ်ပြုရစကောင်းသော ဝတ်ကြီးဝတ်ငယ်တို့ကို ဝတ်ကြီးဝတ်ငယ်တို့ကို မပြုလုပ်မူ၍ မပြုလုပ်မူ၍ ချမ်းချမ်းသာသာ ချမ်းချမ်းသာသာ တရားဘာဝနာ တရားဘာဝနာ အားထုတ်နိုင်ရန်အလို့ငှာ အားထုတ်နိုင်ရန်အလို့ငှာ တပည့်တော်ကလည်း တပည့်တော်ကလည်း သည်းခံ သည်းခံ ခွင့်လွှတ်တော်ပါ၏အရှင်ဘုရား ခွင့်လွှတ်တော်ပါ၏အရှင်ဘုရား သာဓု။ နေ့ ကြွရောက်ချီးမြှောက်ပေးတော်မူကြသော ဆရာတော်၊ သံဃာတော် အရှင်သူမြတ်အပေါင်းတို့မှ ဗုဒ္ဓသာသနံ ciraṃ tiṭṭhatu သုံးကြိမ်ရွတ်ဆို၍ ဥပသမ္ပဒါ သံဃာကံအစီအစဉ်များကို အောင်မြင်စွာ ပြီးဆုံးရုပ်သိမ်းပေးပါရန် ရိုသေစွာ လျှောက်ထားပါသည် ဆရာတော်၊ သံဃာတော် အရှင်သူမြတ်တို့ဘုရား။ Buddhasāsanaṃ ciraṃ tiṭṭhatu. Buddhasāsanaṃ ciraṃ tiṭṭhatu. Buddhasāsanaṃ ciraṃ tiṭṭhatu. Sādhu, sādhu, sādhu. Venerable Sayadaw. Venerable Sayadaw. We request Sayadaw. We request Sayadaw. For permission. For permission. To relinquish. To relinquish. Our duties to Our duties to Sayadaw. So we may practice. So we may practice. Samatha and vipassana diligently. Samatha and vipassana diligently. In the same way. In the same way. We request Sayadaw. We request Sayadaw. To relinquish. To relinquish. Sayadaw's duties to us. Sayadaw's duties to us. So Sayadaw may practice. So Sayadaw may practice. Samatha samatha and vipassana diligently.